ກິນກິນໄປ ກິນກິນໄປ ຖ້າດົນປານໃດກະກິນກິນໄປ. ໂອ້ຍ ຂ້ອຍກະລິຕົນຊາດລູກຄ້າໄດ໋ ລາງຄົນນັ່ງຖ້າວ່າຊັ້ນ ນັ່ງຖ້າເປັນຊົ່ວໂມງ. ຄັນມີເກົ້າອີ້ນອນໃຫ້ເພິ່ນນີ້ ຄືຢ້ານແມ່ນເພິ່ນຫຼັບຢູ່. ຄົນທຳຢ່າໃຈລອຍ ຄົນຄອຍມັນທໍລະມານ ເພິ່ນວ່າ. ແຕ່ກໍຂໍຂອບຄຸນຫຼາຍໆຈາກລູກຄ້າທີ່ແວະທີ່ວຽນເຂົ້າມາຫາ ບໍ່ວ່າຊິເປັນລູກຄ້າປະຈຳ ລູກຄ້າບໍ່ປະຈຳ ທາງໃກ້ທາງໄກ ບໍ່ວ່າຊິເປັນຄຸນຄູແຕ່ລະໂຮງຮຽນ ພໍດີເພິ່ນມາເຮັດກິດຈະກຳຢູ່ໂຮງຮຽນພໍຈະເລີນວິດ ເພິ່ນກໍແວະມາຊື້ນ້ຳນຳ ຊື້ຂະໜົມນຳ. ຂອບຄຸນຫຼາຍໆຈ້າ ບໍ່ວ່າຊິເປັນລູກຄ້າແຖວບ້ານເຮົານຳ ເພິ່ນເຫັນເພິ່ນກໍສັ່ງ ບໍ່ວ່າຊິເຮັດອີ່ຫຍັງຂຶ້ນ ລູກຄ້າກໍຄອຍຊັບພອດ. ຮ້ານນ້ອຍໆແບບນີ້ ຄັນບໍ່ຄ່ອຍມີລູກຄ້າສະໜັບສະໜູນ ກໍບໍ່ໄດ້ເຕີບໄດ້ໂຕມາຮອດທຸກມື້ນີ້ຈ້າ. ຈັ່ງໃດກໍຂໍຂອບຄຸນຫຼາຍໆເດີ ຜິດພາດປະການໃດກໍຂໍໂທດຫຼາຍໆຈ້າ. ມື້ນີ້ຫັ້ນ ອາດຊິແບບວ່າຊ້າບ້າງ ຫຼືຈະຖ້າຄິວດົນບ້າງ ພໍ່ຄ້າກັບແມ່ຄ້າກໍບໍ່ໄດ້ອອກໄປຈາກຕຳແໜ່ງໃຜເດ້ຈ້າ. ພໍ່ຄ້າກໍປັ່ນນ້ຳຢ່າງດຽວ ປອກມະພ້າວຢູ່ເບິດມື້ ສ່ວນແມ່ຄ້າກໍໝູນເຄບ ໝູນໂຕກຽວ ໝູນແພນເຄກຈົນເທົ້າຄ່ຳ. ບັນຍາກາດມື້ນີ້ກໍປະມານນີ້ລະຈ້າ. ມື້ອື່ນກໍຈະມາພົບມາພໍ້ກັນໃໝ່ ແວະມາໄດ້ເດີ ຢູ່ປ້ຳ ປຕທ ພອນຈະເລີນ. ຮ້ານເປີດທຸກມື້ຫັ້ນລະ ຍົກເວັ້ນມື້ແມ່ຄ້າຂີ້ຄ້ານ. ເວົ້າຫຍອກ ເວົ້າຫຍອກ ຍົກເວັ້ນມື້ແມ່ຄ້າມີທຸລະຈ້າ. ຊ່ວງນີ້ບໍ່ຄ່ອຍຢຸດດອກຈ້າ ກຳລັງໝັ່ນ ບໍ່ໄດ້ແມ່ນຍ້ອນອື່ນດອກຈ້າ ແມ່ຄ້າຮ້ອນເງິນ.